ሰላመትና ትከበቶ ትረይም ወቅርቡ እንደገኩም በርናምጅና ታብዑ ለህሌኩም ሓይሳም መተቕብለትና እንዳትሌኮ ኣኽባር ቀድም ገልኩም ወክማል ሙዴ ሰልፍ ላዕባይ ርእሱ። 61 ሰነት መተሳሰ እትሓድ ኣፍሪቃ ማለት ኣስመራ ተዘከረት። ውዛረት ኣርድ ማይ ወድዋር ለነዘመቱ ተኣሂል ንዛም ሓብረት ድማ። ናትናኤል ተስፋጽዮን ዲብ ሻምፒዮን ብድሪ ዓጀለት ሰነት 2024 ዓወታ። ኣሜሪካ ለዓቤት ፍርሃት ኣምን ድወል ኤውሮጳ ክምታ ርኢስ ሩስያ ሓበራ። ትርክ ድንያይ ቃኑን ተጃረት ክምሰል ትከይድ ቻይና ሸኮት ቀደመት። ስዑድያ ተስዲር ብትሮል ብዶላር ሌጣ ክምሰል ይትወድዩ ኣተመረት። ኣርእስተ ኣኽባር ታብዕ ጸናሕኩም፣ እዚ ዲብ ተፋሲሉ። 61 ሰነት መትአሳስ ምነዘመት እትሓድ ኣፍሪቃ ውዘራእ ለልትረከቦ እቶም ውቁላም ሰብ መዝ ሕኩመት ወጀብሀት ሱፈራ ዲፕሎማሲን ወካይል መአሰሳት ምነዘመት ምጅልስ ቅራን ዲብ ኤርትርያ ወብዕዳም ዓዙመት ለገበት እግሎም ጋሻ ዲባ ለሓድረው ማለ 14 ጁን ዲብ ሆቴል ኣስመራ ፓላስ ዘከረት። ወዚር ኻርጅየት ኣሰይድ ዑስማን ሳልሕ እላ ትዘከር ለህሌት ኣምዕል እንዳ ኣሸራ ንዛም ኣብ ሓቶት ዓለም ለለአከትም ዲብ ወቅት ክምተማ ወቃረት ኣፍሪቃ እትላ መተዓደይት መርሐለት ዋጅብ ኣካና ለተአደም ምን ዲብ ወቅት አዘ ክምሰል ትወድሓ። መሻክል ውላድ ኣፍሪቃ እብ ውላድ ኣፍሪቃ ሌጣቱ ሓል ለረክብ ለቤላ ወዚር ዑስማን፣ እትሓድ ኣፍሪቃ ክማ ትትሓዘ ለአሳድር ክም ይሃላ፣ እስክላ ዲብ ተምዊል ካርጅ ልተንከብ ክም ሃላ፣ እለ ህዬ መትአታታይ ኸለቅ ክምሰል ልትረከብ ሐቆ ለሸርሓ፣ ሓዋት እትሓድ ኣፍሪቃ ዲብ ታያን ናይ እለ ምነዘመት ዶረን አግደያ ምን ገብእ፣ በዓል ቅወት ኣፍሪቃ ክርሲ ዳይም ዲብ ምጅልስ አምን እንዳ አድመነት፣ ለሔሰት እዲና እግል ክልቀት ዶራ እግል ትሂደ ክምሰል ቀድር፣ ወሕኩመት ኤርትርያ ደማነት ትሩድ ክምሰል በአፍሀማ። እትሊ እብ መዓወነት ውዛረት ኻርጅየት ኤርትርያ ወዲብ ኤርትርያ ለህለያ ሰፋራት ድወል ኣፍሪቃ ለትነዘመ በርናምጅ፣ ሰፊር ጅምሁርየት ግብለት ኣፍሪቃ ዲብ ኤርትርያ ወዚር ኩምሻ፣ ኣፍሪቃ ሰፍራ፣ ኢመሳዋት፣ ተቅይር ጀው ወኢመስኩበት ሲያሰት ለመስል መታክል ዲብ ጋብሆት ምን ማህሌት፣ ጥውር ቴክኖሎጂ፣ ጣቀት ተብዲል ወአተረዶት ሸባባት ለመስል አብካት እንደ ትነፋዕና፣ እብ ሕበር ከደምና ምን ገብእ፣ ጥውርት ኣፍሪቃ ግንብነ ክምሰል ቀድር አፍሀማ። ውዛረት አርድ፣ ማይ ወድዋር ምስል ናይ አቅሊም መርከዝ ሓለት ጀው ወኢጋድ በህለት አይሲፓክ እብ መትዓዋን ለነዘመቱ፣ ዲብ ዶር ቴክኖሎጅየት ጂኦግራፍያይ ንዛም ሐብሬ እግል ዳይም ደሓን ወሕፍዘት ድዋር ለረከዘ ተአሂል ዮም 15 ጁን ተማ። እትሊ ምን ዮም 11 ጁን እብ ፍዕል ወነዘር ለተህየባ ተአሂል፣ ምን ውዛረት አርድ ማይ ወድዋር፣ ውዛረት ሐርስ፣ ውዛረት ርዝቅ በሐር፣ ውዛረት መዋሰላት ወእትሳላት፣ እዳረት አቅሊም፣ በዓል መዝ ዕጨይ ወሐይዋናት ከደን፣ ክምሰልሁመ ምን ኩልየት ሐርስ ሐመልማል ለትወከለው 35 ሰብ ምህነት ሻረከው። ለተአሂል ዲብ ጂኦግራፍያይ ንዛም ሐብሬ ወዲብ መንፈዐት አውዓሎቱ፣ መትነፍዖት ለትፈናተ አግቡይ ጂኦግራፍያይ ንዛም ሐብሬ፣ ርስመት ጂኦግራፍያይ ንዛም ሐብሬ ዲብ ከርተት፣ አዳለዮት ሶፍትዌር፣ መርከዝ ድዋር፣ በራምጅ ድንዩይት መአሰሰት መራቀበት ደማነት ድዋር አፍሪቃ ወእብ ቴክኖሎጂ ለትሰዳ ተፍሲር ድዋር ወሐዞቱ፣ ክምሰልሁመ መጋብሃት ሰፍራ ወአብሳራት ፈሰሮቱ ዲብ ለልብል አርእስ ወብዕድ ለረከዘ ዐለ። ወዚር አርድ ማይ ወድዋር አሰይድ ተስፋይ ገብረስላሰ ተቀደመያ ናይ መከለሲ ከሊመት ሄኒ፣ ሐዞት ናይለ ተአሂል ሐቆ ለሸርሐ፣ ደረሳ ራክባሙ ለህለው ድሩስ ወተጃርብ እብ ፍዕል እግል ልሽቀው ቡ ወተቅይር እግል አምጽኦት እብ ዕጹፍ እግል ልሽቀው እንዳ አትፋቀደ፣ ዲብ ጠወሮት መቅደረት አዳም እብ ዓመት ዲብ ሸባባት ህዬ እብ ፍንቱይ ተርኪዝ እግል ልግባእ ትፋና። ምን ጃምዓት ማክሬሬ ናይ ኡጋንዳ ዶክተር ዳንኤል ዋይሲዋ እብ ጀሀቱ፣ ለተአሂል እብ መጃል መጃል ዲብ ለገብእ ወራታት ሰኒ ምህም ክምሰልቱ እንዳ ሐበራ፣ ዲብ ሕፍዘት ድዋር ዶር ምህም ክም ለህለ እግሉ ለቡ ደማን ሸርሐ። ዲብ ውዛረት አርድ ማይ ወድዋር መስኡል ፈርዕ ሐብሬ ድዋር ወአትፋዝዖት አሰይድ አማን ሳልሕ ሄኔ፣ ለእብ ቴክኖሎጂ ለተላ ተአሂል ዕዉት ክም ዐላ እንዳ ሐበራ፣ ለደረሳ ተጃርቦም እግል ስነኖም እግል ልካፍሎ ሄኔ ትፋና። ዲብ ባጽዕ እግል ዝክረት 20 ጁን አምዕል ሹሀዳእ ኤርትርያ እብ ናይ ሕበር መሻረከት ሸዐብ፣ ዴሽ፣ ሸቃለ ሕኩመት ወደረሳ ርሒብ ወራታት ሼቀሮት ገብእ ሀላ። ለምን ሰልፍ ወርሕ ጁን ለአንበታ በርናምጅ ዲብ መቅበረት ሹሀዳእ እምኩሉ፣ ድዋራት ኩትምያ፣ ስጋለት ቀጣን፣ ዐዳጋ፣ ጋድሞታት ሳሊና ወአዲስ ዓለም ለትሸተለ ሸትል ሼቀሮት፣ ሸነኮት ወአስተዮት ማይ ለከምከማ ክምሰልቱ ሙዲር መዲነት ባጽዕ አሰይድ ሀይለ አስፍሃ እግል ኤሪና ሐበረ። ዲብለ ገብእ ለሀለ ወራታት ውዛረት ርዝቅ በሐር፣ ሸሪከት ብናእ ሳዋ፣ መአሰሳት ሃይበት ከደማት፣ ዴሽ ሸዕቢ፣ ተናዚም ማሕበር ወጠን ሸባባት ወደረሰ አርትርያ፣ ሚነት ባጽዕ፣ ደረሳ ካልኣይት ደረጀት ወብዕዳም ሻርኮ ህለው። ሰይድ ሀይለ ህግያሁ እብ አተላላይ ምን ሰነት 2021 እንደ አንበታ፣ ዲብ መአሰሳት ተዕሊም፣ አካናት ደያናት፣ አብያት ብሕታ ወመራክዝ መትፋግዒ ገብእ ለሀለ ወራታት ሸትል ለተአትናይት ፍገሪት ትትረከብ ምኑ ክም ህሌት እንደ ሐበረ፣ 20 ጁን እብ ሕሽመት እግል ዘከሮታ፣ ገለድና ወአማነትና ለነሐድስ ዲበ አምዕል ሰበት ተ፣ ዝያድ እግል ልትከደም ዲቡ ክምሰል ወጅብ አፍሀመ። አብያት ብዕደት ዲብ ሙዴርየት ማይ ምነ ለህለው ርያድይን እግል ዝክረት 20 ጁን ዲብ መቅበረት ምሕርበት ወራታት ኬዋ ሰርገለው። ለእብ ቅስም ዓዳት ወርያደት እንደ ትነዘማት ዮም 9 ጁን ለገብአ ወራታት ሼቀሮት ወአስተዮት ዕጨይ ወዓም ነዳፈት ለከምከማቱ። እሊ ክእነ ዲብ እንቱ፣ እብ መናሰበት 14 ጁን እድንያይት አምዕል መትበረዖት ደም፣ እብ ማሕበር ሰብ ምራድ ኖስ መትበረዐት ደም ሙዴርየት መንደፈራ ለትነዘመ ወራታት ኬዋ ዲብ አቅብር ሹሀዳእ ክምሰል ገብአ ሄኔ ተአመረ። ነፈር ናዲ አሜሪካ ሊድል ትሬክ ናትናኤል ተስፋጽዮን ዲብ ሻምፕዮን ብድር ዐጀለት ጽርግያ ኤርትርያ ሰነት 2024 ተዐወተ። እትሊ ዮም ዲብ አግደ ሸዋርዕ አስመረ ለገብአ እብ ቴሌቪዝዮን ኤርትርያ ወክርን ገቢል ኤርትርያ ሙባሽር ለትቀደመ ብድረ፣ ናትናኤል ዲብ ሰዓት 41.9 ኪሎ ሜተር ዲብ ልስዐ፣ ዲብ 4 ሰዓት 7 ደቂቀት ወ52 ሳንየት ብድራሁ እንደ አትመመ ሜዳልየት ደሀብ ነስአ። ነፈር ናዲ ቤልጅም አክሊሉ አረፋይነ ካልኣይ፣ ነፈር ናዲ ማሌዝያ መትከል እዮብ ህዬ ሳልሳይ ፈግረው። ዲብ እሊ ብድራ ፕሮፌሽናል መትባድረት መርሃዊ ቅዱስ ሓምሳይ፣ ቢንያም ግርማይ ሳድሳይ፣ ሄኖክ ሙሉብርሃን ሳብዓይ፣ አማኑኤል ገብረእግዚኣብሄር ሄነ ሳምናይ ተርቲብ ጸብጠው። ዲብ ናይ ተሐት 23 ሰነት ውላድ ተብዕን አክሊሉ አረፋይነ ሰልፋይ፣ በዐል ፈሪቁ መዋእል ግርማይ ካልኣይ፣ ነፈር ናዲ ኤሪተል ያፌት ሙሉጌታ ሄነ ሳልሳይ እንደ ፈግረው ተዐወተው። ዲብ ናይ ኤሊት አዋልድ አንሳት ሄነ ቅሳነት ወልደሚካኤል ምን ናዲ ሰራይር ሳዋ ሰልፋይት፣ አድያም ዳዊት ምን ደንደን ካልኣይት፣ ሩማና ጉዕሽ ምን ናዲ ደንደን ሄነ ሳልሳይት እንደ ገብአያ ተዐወተያ። ከሚስ 13 ጁን እት ለገብአ ናይ ብሕታ ብድራ ወቅት ሻምፕዮን ብድራ ዐጀለት ሰነት 2024 ነፈር ናዲ አሜሪካ ሊድል ትሬክ አማኑኤል ገብረእግዚኣብሄር ክም ተዐወታ ልትዘከር። እሊ 36 ኪሎ ሜተር ለገልበበ ብድረ አማኑኤል እብ 43 ደቂቀት 32 ሳንየት እንደ ተዐወታ ሜዳልየት ደሀብ ነስእ እት ሀለ፣ ሄኖክ ሙሉብርሃን ወቢንያም ግርማይ ህዬ ካልኣይ ወሳልሳይ ፈግረው። ሐቆለ መተዓደይት ሙሲቀት ሐጫር ህዬ አኽባር ካርጅ። አሜሪካ ለዐቤት ፈርሀት አምን ኤሮጳ ክምሰልታ ርኢስ ሩስያ ቭላድሚር ፑቲን እት ዮም 14 ጁን አተአመረ። ድወል ኤሮጳ አግደ ሄነ ለበዝሐ አዕዳእ ሕልፍ ኔቶ ዲብ መጃላት ዐስከርያይ፣ አምን፣ እቅትሳድ ወአፍካር ዲብ አሜሪካ ሕገ ጋብአት ክም ሀለያ ርኢስ ፑቲን ዲበ ሸርሕ ናዩ አፍሀመ። አሜሪካ ዲብ ለበዝሐ ድወል ኤሮጳ አምኣት መዐሳክር ባንየት ክም ህሌት፣ እሊ ህዬ እግል መናፍዕታ እግል ተአድምን ለአመማ ክምሰልቱመ ሐበረ። ድወል ኤሮጳ ምን ሔገዮት ዲብ አሜሪካ እግል ለአባርያ ምን ህድግ እንደ ሐልፈያ አስክ እላ ለነሰአያሁ ምስዳር ክምሰል ይሀላመ ተቃሪር ለአፍህም። እሊ ክእነ ዲብ እንቱ፣ እብ ሰበብ ሐርብ ዩክሬን እት ፍንጌ ሩስያ ወድወል ምውዳቅ ጸሓይ ክሉቅ ለሀለ መትሐዋራር ዲብ መደት ቅሩብ ሐርብ እግል ለሀርስ ክም ቀድር ርኢስ ሰርብያ አሌክሳንደር ፉቪች ሐዘረ። ለሓለት ለትኬለመት ገበይ ጻብጠት ክም ህሌት ለሐበረ ርኢስ ፉቪች፣ ድወል ምውዳቅ ጸሓይ ዲብ ክርዐቱ ዶረን እግል ሊደያ ተሐሰበ። ትርክ እድንያይ ቃኑን ተጃረት ለከይድ ምስዳር ትነስእ ክምሰል ህሌት ቻይና ሸክወታ ቀደመት። እለ ተሐበረ፣ ትርክ ዲብ ፈርያት መካይን ቻይና ናይ 40 ምእታይት ወሱክ ጀማርክ ሐቅ ክም ሰተተት ሐቆለ ሐበረቱ። ለስታት ዲብ ዕላቀት ተጃረት ክልኢተን ለደውለት መደረታ ቀላል ክምሰል ኢትገብእ ለሐበረት ውዛረት ተጃረት ቻይና፣ ዲብ ፍዕል እግል ኢልውዓል ተሐሰበት። ለበርናምጅ ትፈዐለ ምን ገብእ ቻይና መናፍዕታ እግል ተአድምን እግሉ ለከፈ በሊስ ክምሰል ተህይብ ዲቡ ሄነ ለውዛረት ሐዘረት። እትሓድ ኤሮጳ ዲብ እተይ መካይን ቻይና ናይ 25 ምእታይት ወሱክ ደራይብ ክምሰል ወዴ፣ ተሓልፈ አምዕሎታት ቅሩብ ክም ሐበራ ልትአመር። ኢመፋህመት ተጃረት ወመትቀዳም ለመጃል ዲብ መሻክል ከረ ምንመ ሀላ አስባቡ ክምሰልቱ ተቃሪር ለአፍህሞ። ስዑድያ ለትወድዮ ተስዲር ብትሮል እብ ዶላር ሌጠ እግል ልግባእ ቀደም 50 ሰነት ምስል አሜሪካ ለበጽሐቱ እትፋቅ ክምሰል ኢተሐድሱ ወለእትፋቅ እት ዮም 9 ጁን ክምሰል ለአከትም ተሐበረ። ለዲብ ሰብዓታት ለትፈረመ እትፋቅ ናይ ክልኢተን ጀህት አሜሪካ እግል ስዑድያ ሰዳይት ዐስከርየት ወአምን እግል ቲዴ ለከምከማቱ ለዐላ። ምናታ ስዑድያ ፈርያት ብትሮል እብ ዕምለት ብዕደት እግል ተአዝቤ ሕርያን ክምባ እንደ ሐበረት ለእትፋቅ እግል ለአክትም ክምሰል ቀረረት ተአመረ። አክተሞት ለእትፋቅ ዶላር አሜሪካ ዲብ ወራታት ዝበው መዛባይ መሻክል እግል ልሳድፉ ክምሰል ቀድር ሰብ መቅደረት እቅትሳድ ጌምሞ። ቻይና፣ ሩስያ፣ ህንድ ወድወል ብዕዳት ሻፍግ ዐቦት እቅትሳድ ሰጅላ ለህለያ ድወል፣ ዲብ ወራታት ትጃረት መትነፍዖት ዶላር አሜሪካ ሸንካ ሰበት ህለያ፣ ዶላር ሐዞቱ ለሆጎ መጽእ ክምሰል ሀላ ልትሐበር። አርእስ አኽባር እብ ድግማን። 61 ሰነት መትአሳስ እትሓድ አፍሪቀ ማለ ዲብ አስመራ ትዘከረት። ውዛረት አርድ ማይ ወድዋር ለነዘመቱ ተእሂል ንዛም ሐብሬ ተማ። ናትናኤል ተስፋጽዮን ዲብ ሻምፕዮን ብድሪ ዐጀላት ሰነት 2024 ተዐወተ። አሜሪካ ለዐቤት ፈርሀት አምን ድወል ኤሮፓ ክምሰልታ ርኢስ ሩስያ ሐበረ። ትርክ እድንያይ ቃኑን ተጃረት ክምሰል ትከይድ ቻይና ሸክወታ ቀደመት። ስዑድያ ተስዲር ብትሮል እብ ዶላር ሌጣ ክምሰል ኢትወድዮ አተመረት። ሒሳብ መተቅብለትና አኽባር እብ ዓመት እትላ ትማም ህሌና፣ ምስላ ታርፍ ለሀላ በራምጃትና ነሓድገኩም ወሽክረን።